ዲብ ህሌኩም ሰላማትና ትከበተው ሓይሳም ወሓይሳት መታቅብለትና፣ ምን እሊ እንዴ አትሌና አክባር ለሰዓት እግል ንቀድም እግልኩም ቱ። ከእሰልፍ ለዐባይ ርእስ ለአክባር። ዲብ እዳረት ደዋይሕ ደቅሽ ሓይ ምዴርየት ሎጎ ዐንሰበ ከደማት ማይ እግል ልፍየሕ ልትከደም ሀላ። ዲብ ምዴርየት ባርንቱ ዐማር ዘሪእ ድንሽ ወጂብ እግል ትትለመድ ዲብ ሐረስቶት መሓደራት ተሀየባ። ዮም እተ ገብአት ካልኣይት መርሐለት ዙር ርዋንዳ፣ ኤሪትርይን መትባድረት በቃዐት እንዴ አርአው ወቅት እንዴ ኢከስሮ ክምሰል ተዐወተው ትሸርሐ። ዲብ አፍጋኒስታን ቀድየት አልሀሽ በሊስ ሰበት ኢረክበት መሻክል እንሳንየት እግል ኢልሳድፍ ትፈርሀ። አሜሪካ ዲብ ምውዳቅ ጸሓይ ክፋል መንጠቀት ኤስያ ወድዩ ለህሌት ሐረካት ለድወል ለመንጠቀት እግል ልደገገ ዲቡ መትፋቀድ ትቀደማ። ዲብ ኮሎምብያ ከራብ ዕጨይ ዲብ ሰነት 2023 ክምሰል ነቅሰት ሸርሐ። አርእስ አክባር ተፈሐ ጸንሐኩም፣ አዜ ዲብ ተፋሲል አክባር። ዲብ እዳረት ደዋዬሕ ደቅሽ ሓይ ምዴርየት ሎጎ ዐንሰበ ከደማት ማይ እግል ልፍየሕ መሻሬዕ ልትወሰክ ክምሰል ሀላ ተሐበራ። ተፋሲል ናይ እሊ ከበር ምን ሳልሕ ሙሰ ሐቢብ እግል ልትቀደም እግልናቱ። እት ሰነት 2004 ለትሸቃ አርበዕ መርከዝ ምስል ብዝሐ ሸዐብ ወመካሪት ሰበት ኢገይስ ወከደማት ማይ ጽሩይ ለኢአተአተን ድዋራት ሰበት ዐለያ፣ እትሊ ወክድ እሊ ለመሐገዝ እግል ልቅለል ዲብ አብያት ለትመደዳ መሻሬዕ ክምሰል ሀላ ረአዮም ለሀበው ሸርሐው። ርኢስ ለጅነት ዐማር ማይ ደቅሽ ሓይ አሰይድ ሰመረ ክፍላጼን እግል ኤሪና ዲብ ሀበየ ሐብሬ፣ ዲብ ሰነት 2019 እት ዳናሪ ለትትበሀል አካን ለሸቀዉ ከዛን፣ ሐን አርድ ለሀለ ማይ ሰበት ወስዓ፣ ዲብ ሰነት 2021 ክልኤ ዔላ እንደ ተሐፈረያ ለበርናምጅ ከምሰል አንበተው እንደ ሐበራ፣ እትሊ ወክድ እሊ ክጡጥ እንደ ሐፍረው 10 ኪሎ ሜትር ዐነድር ማይ ከምሰል መደው፣ እተ ከምሰሌሁመ ሰለስ ባስካት ዐባዪ ወ11 ንቅጠት እንደ ዳላ 421 ዐዳድ ከምሰል ትወዘዐ ሸርሐ። መስኡል እዳረት ደቅሽ ሓይ አሰይድ ነጋሲ ወልደስላሴ እተ ሀበየ ሐብሬ፣ እግደ ሀደፍ ለመሽሮዕ ለትሳዋ መትነፈዕ ማይ ጽሩይ እግል ለህለ ከምሰልቱ እንደ ሐበረ፣ 2.5 ኪሎ ሜትር ካጥ እግል ልትሐፈር ሸዐብ ለአግደዩ ዶር ሐቆ ሐመዳ፣ እስክ ተምም ሰዳይቱ እግል ለአተላሌ ትፋና። ሙዲር ሙዴርየት ሎጎ ዐንሰበ አሰይድ አብርሃም ሐጎስ እብ ጀሀቱ፣ ለሽቅል እንደ ገንሐ ምስል ወካይል ሸዐብ እተ ወደዩ ህድግ፣ ሙጅተማዕ መጋድዑ ኖሱ እግል ለአርሄ ነስኡ ለሀለ መባደራት ወርዝቅ ማይ ለወደየ እግሎም ሰደይት ዐነድር ሐመዳ። መሽሩዕ ዐማር ማይ ሲቶ ደቅሽ ሓይ ዲብ ወሬሕ ኖቨምበር ናይ ሰነት 2018 ዲብ አግቡይ ጽብጠት ወሳይቅ እዳረት ማይ፣ አዳለዮት ብንየት ተሕትየት፣ ሐረከት ማል ወብዕድ መሰል ሰኔት እንደ ገብአ፣ እብ ውዛረት አርድ፣ ማይ ወድዋር ሸሃዳት ከምሰል ተሀየበዩ ለልዘከር ቱ። ምዴርየት ባርንቱ፣ ሐረስቶት እብ ዓመት ሰብ ጀራዲን ህዬ እብ ፍንቲት ዐማር ዘሪእ ድንሽ ወጂብ እግል ልልመዶ ለሰድዮም ዲብ አፍዳር አብሳር አብዝሖት ዘሪእ ድንሽ ወጂብ ለረከደ መሓደራት ተሀየባ። እተ ዲብ ዮም 18 ፌብርዋሪ ለተሀየባ መሓደራት ዲብ አቅሊም ጋሽ በርከ ለሻቁ ሰብ መቅደረት ዐማር ሐምለ ወፈዋኪህ፣ ሐረስቶት እት ድዋሮም ለሀለ አርዛቅ ማይ ወትርበት እብ ዋጅብ እንደ ትነፈዐው እቡ፣ ዘሪእ ድንሽ ወጂብ እግል ልትነፈዖ ለሰደ አብሳር ወመካስብ ለአከስስ ተውዴሕ ሀበው። መስኡለት መክተብ ሐርስ ዲብ ምዴርየት ባርንቱ አሰይድ ሙሴ ባህታ እብ ጀሀቱ፣ ለመሓደራት ክፋል ናይለ እተይ እግል ልዕበ ገብእ ለሀላ ሐረስቶት እቶም ለአተጅሀ በራምጅ ክምሰልቱ አፍሀማ። መመቅርሐይት ፈሬዕ ብቅል ውዛረት ሐርስ ጸጋ ክፍላይ እብ ጀሀታ፣ ለጀረባ ዲብ ርቡዕ ሄክታር ለትዘርአ ኤሌክትራ ለጅንሱ ዘሪእ ድንሽ ወጂብ ሐድ 44 ኩንታል ክም ረከበ ምኑ እንደ ሐበረት፣ ለደርሰው እብ ሰብ ምህነት ሐርስ ለትተሀየቦም ጎማት እብ ዋጅብ እግል ሊጊሶ እባ እንደ አትፋቀደት፣ እሎም ዳርሳም ለህለው ሰብ ምህነት ሐርስ እባ ለትትሀየቦም ነሲሐት ዲብ ፍዕል እግል ለአውዕሎ ወበርናምጃቶም እግል ልትዐወት እግል ልክደሞ አትፋቀደት። ናይ ዶሉ ምዲር ምዲርየት ባርንቱ አሰይድ የማነ መሓሪ ዲበ ቀደመየ ከሊመት ካቲማ፣ እተይ ሐምለ ወፈዋኪህ እግል ልዕበ ሰብ ጀራዲን እብ አግቡይ ዕልም እግል ሊጊሶ ወለእሉ ነስኦ መሓደራት እግል ልሽቃው እቡ ወምን ሕድ ተጃርብ እግል ልንስኦ አትፋቀዳ። ለአደርሰው ህዬ ምነ መሓደራት ፋኢደት ዘሪእ ድንሽ ወጂብ ሰበት ፈህመው፣ ክእነ ለአትመስል መሓደረት ዲብ ድዋራት ብዕድመ እግል ትተላሌ አትፋቀደው። እት መርከዝ ፊዝዮትራፒ አስመራ፣ ቅያስ ሐዮት ዲብ ሰነት 2023 እብ 10 ምእታይት እንዴ ዜዳ፣ 93 ምእታይት ክምሰል በጽሐ መስኡል ለመርከዝ በዐል መቅደረት አኩፓንክቸር ወፊዝዮትራፒ አሰይድ ብርሃኔ ሐያሉ ሸርሐ። ተፋሲል ናይ እሊ ከበር ሓለ ሐሰን እግል ልቀድሙ እግልናቱ። እግል ኤሪና እተ ሀበያ ሐብሬ፣ ዲብ አምዕል ምን 250 አስክ 300 ሐማይም ምን ክለ ወጠን ክም መጽአው ለሐበራ አሰይድ ብርሃነ፣ ዲብ ሰነት 2023 ምነ ትሳረው 4631 ሐማይም፣ ለ93 ምእታይት ክም ትሸበሀው፣ 2 ምእታይት ተቅይር ክም ኢአምጽአው፣ 5 ምእታይት ህዬ እበ ትፈናተ አስባብ ክም አትካረመው ሐበራ። 46 ምእታይት ምን መትነፈዐት ሕማም ዔጻት ለሳደፈዮም እት ገብአው፣ ሸለል ስምጥ ኦሮት፣ መትጨቃም አስዑድ፣ መትሸንካይ ገጽ ወብዕድ ምነ እብ ብዝሐ ለልትረኤ ክምቱ እንዴ ሐበራ ህዬ፣ እብ ፍንቲት መትሸንካይ ገጽ ለሳደፈዮም፣ ዲብ ቀበት 10 አምዕል ሐቆ መጸው፣ 90 ምእታይት ናይ ሐዮት በክት ክም ቦም እንዴ አከደ፣ መዋጥኒን ለመሻክል ምነ ለኬልም ስራይ ግሉላት እግል ልትጀመሎ አትፋቀደ። እታ መርከዝ ምነ ሸቁ ሰብ ምህነት ሻብ ሚካኤል አፍለ እብ ጀሀቱ፣ አግዳ ራሐት ለልሀይቦም ዲብ ሐማይም ለልትረኤ ተቅይር ሰኒ ክምቱ እንዴ ሐበራ፣ መዋጥኒን አጊድ እንዴ መጸው፣ እብ ዕልም ለተለ ከደማት እግል ልርከቡ ትፋና። ከበር ርያደት። ዮም እተ ገብአት ካልኣይት መርሐለት ዙር ርዋንዳ፣ ኤሪትርይን መትባድረት በቃዐት እንዴ አርአው፣ ወቅት እንዴ ኢከስሮ፣ ሰለስ ናይ ሕሽመት ፍሌንየት ለብሰው። እታ 129.4 ኪሎ ሜትር ለገልበበት ብድራ፣ ኦሎምፒካይ መትባድራይ መርሃዊ ቅዱስ ዓስራይ፣ አክሊሉ አረፋይኔ ዓስር ወቀዳማይ ፈግረው። እምበል እሊ፣ ፍሌንየት ናዲ ጀርመን ባይክ ኤድ እንዴ ለብሰ ልትባደር ለሀላ ዩኤል ሀብተአብ፣ 14ይ ፈግር ዲብ ሀላ፣ ብዕዳም ዲብለ ብድረ ሻርኮ ለህለው ኤሪትርይን መትባድረት ምነ አወላይ ለአፈግረ ወድ እስራኤል ኢታማር ኤይንሆርን ወብድራሆም አትመመው። ዲብ እለ ብድረ እለ አክሊሉ አረፋይኔ እበ ሰጀለያ ፍገሪት ማልየት ሻብ መትባድራይ ፈዳብ ናይ አፍሪቅያ ወሻብ አፍሪቀ ለፈደበ መትባድራይ ለብስ ዲብ ሀላ፣ መርሃዊ ቅዱስ ፍሌንየት ለሔሰ አፍሪቂ መትባድራይ ሓፍዝ ሀላ። ኤሪትሪ መትባድራይ አክሊሉ አረፋይኔ ዲብ ዮም እብ 3 ሳዐት 17 ደቂቀት ወ31 ሳንየት ፍሌንየት ሻብ መትባድራይ ለሔሰ ለብስ ዲብ ሀላ፣ ዮኤል ሀብተአብ ወያፌት ሙሉጌታ ህዬ እብ ሕድ ለሸብህ ሳዐት ካልኣይ ወሓምሳይ እንዴ ገብአው አሰሩ ህለው። እብሊ ህዬ ዲብ ደውሪ ሰለስ ኤሪትርይን መትባድረት ምስለ ሐምስ ፈዳብያም እንዴ ገብአው ሐምደ ረክበው። እብ ደረጀት ፍረቅ ወጠን ኤሪትርያ እብ 10 ሳዐት 14 ደቂቀት ወ12 ሳንየት ዲብ አወላይት ደረጀት ትትረተብ እት ህሌት፣ እብ ደረጀት አፍሪቃ ፈሪቅ ወጠኒ ርዋንዳ እብ 17 ሳንየት አሰራ፣ እብ ደረጀት ፍረቅ ወጠኒ ኤሪትርያ ምን ቤልጁም ናዲ ኩዊክ ስቴፕ እብ 1 ደቂቀት ወ7 ሳንየት እንዴ አደገት ዲብ ሳድሳይት ተረት ህሌት። ዲብ ናይ ፍሌንየት አስፈር ብድራ ዲብ ሰነት 2019 ለተዐወተ መርሃዊ ቅዱስ ወቅት እንዴ ኢከስር ዐስራይ ደረጀት ጻብጥ ሀላ። እትለ ዮም ዓመት እግል 16ይት ኢነተ ትገብእ ለህሌት ዙር ርዋንዳ፣ ኤሪትርይን ስካን ርዋንዳ ዲብ አትናያት መትባድረት ለወደው ዶር ቀልብ ብዝሓም ክምሰል ሰልባ ተአመራ። ሳልሳይት መርሐለት ዙር ርዋንዳ ስጋደት እባ ብዲባ 140.3 ኪሎ ሜትር ለገልበበት ብድራ ፈጅር እግል ትተላሌ ቱ። ከሓይሳም ወሓይሳም መተቅብለትና አክባር ቀበት ዐድ ታብዕ ጸንሐኩም። አዜ ዲብ አክባር ካርጅ እግል ንትዐዴ ብኩም ቱ ሐቆለ መትዐደይት። ዲብ አፍጋኒስታን እግል ራድኢት አረይ አልሀሽ ለአትቀደመት ሊከ በሊስ ሰበት ኢትረከበ ምና፣ ዲበ ደውለት መሻክል እንሳኒ እግል ልሳድፍ ክምሰል ቀድር መነዘመት መጅልስ ቅራን ሐበረት። ለመነዘመት መሻክል ሰፍረ ሱዱፎም ለሀላ መዋጥኒን አፍጋኒስታን ምን ልውሕዶ 800 ሚልዮን ዶላር ራድኢት ሻፍገት ክምሰል ተአትሐዝዮም ሕቡር ሀላ። ቀደም ሐምስ ወሬሕ ህዬ ለመነዘመት ክም አትፋቀደት ለልትዘከር ቱ። ምናተ ለሊካ ምን ድወል ልግባእ ወመነዘማት ቅቡልየት ራክበት ሰበት ኢህሌት፣ ለመሻክል እግል ሊዚድ ክምሰል ቀድር ወአንስ ወአጀኒት ለብዲቦም ህዬ ጊመት ሞት ህንጦጥል እቶም ክምሰል ህሌት ለመነዘመት አትአመረት። መላይን መዋጥኒን አፍጋኒስታን አሳሲ ሓጃት እንዴ ሐግለው ዲብ መሻክል ክምሰል ህለው ልትአመር። አሜሪካ ማንዐቱ ለህሌት ናይ 9 ቢልዮን ዶላር ሜዛንየት መቃወመት ሱድፍቱ ክምሰል ህሌትመ ልሸራሕ። አሜሪካ ዲብ ምውዳቅ ጸሓይ ክፋል መንጠቀት ኤስያ ስትራተጅያይ ንዛም ሕገ ሚሳይል እግል ትውተድ ለአፍገረቱ በርናምጅ ለባካት ዲብ መሻክል እግል ልካርዩ ክምሰል ቀድር ሰብ መቅደረት ዐስከርየት ሐዘረው። ሀደፍ ለስታት ፈርሀት ቅብለት ኮርያ፣ ኢራን ወብዕዳት አባያተ ለአትበለን ድወል እግል ትጋብህ ክምሰልቱ አሜሪካ ሐበረት። ምናተ እሊ በርናምጅ ዐስከሪ ሐዲስ፣ መንጠቀት ኤስያ ዲብ መሻክል ዐስከርየት ወአምን ለካረ ክምሰልቱ መተቅብለት ዲብ ሸርሖ፣ ድወለ መንጠቀለት ሕበር እግል ልጋብሁ ክምሰል ወጅብ አፍሀመው። አሜሪካ ንዛም ሕገ ሚሳይል ሌጠ እንዴ ኢገብእ፣ ዲባ መንጠቀት ዐሳክር እግል ትክሰእ ክምሰልቱመ፣ ካትብ ድፋዕ ሎይድ ኦስቲን ሻርሕ ክም ዐለ ለልትዘከር ቱ። አሜሪካ ቀደም እላ ንዛም ሕገ ሚሳይል ዲብ አርድ ግብለት ኮርያ ክምሰል ወተት ተቃሪር ለሐብር። አሜሪካ ዲብ ግብለት ኮርያ ወጃፓን ዝያድ 8000 ዐሳክር እት ፍርርት ክምሰል ህሌት ዲብ ልትአመር፣ እተ ባካት ዝያድ 2000 ዐሳክር እግል ትወስክ ትዳለ ክምሰል ህሌትመ ልሸራሕ። እብ አሜሪካ ለልትመርሐ ድወል ምውዳቅ ጸሓይ ዲብ መንጠቀት ኤስያ ኔቶ ለአመስል ቅዋት ዐስከሪ እግል ሊደ ስታት ክምሰል በን ሰብ መቅደረት ለሐብሮ። እት ኮሎምብያ ቅያስ ከራብ ዕጨይ ዲብ ሰነት 2023 እብ ዝያድ 30 ምእታይት ክምሰል ነቅሳ ተቃሪር ሐበራ። ምን ሰነት 2022 አስክ ሰነት 2023 ቅያስ ከራብ ዕጨይ ዝያድ 170,000 ዲብ ሐድ 120,000 ሄክታር ክምሰል ነቅሳ፣ እሊ ህዬ ዲበ ሐልፈየ 10 ሰነት ምነ ሰጀለ ለአትወቀለ ነቃስ ክምሰልቱ ሸርሐ። ሕኩመት ኮሎምብያ ቅያስ ከራብ ዕጨይ ዲብ አድሀረት ደረጀቱ እግል ልትከረ ከድም ክምሰል ህሌት አትአመረት። እት ሰነት 2023 ቅያስ ከራብ ዕጨይ አማዞን ናይ ብራዚልመ ክምሰል ነቅሳ ልትሐበር ሀላ። ድወል ግብለት አሜሪካ እብ ዓመት ድበዕ አማዞን ለብዲበን ድወል ህዬ ፍንቲት ከራብ ዕጨይ እግል ለሀውና ሕበር ክምሰል ከድማ ሸርሐ ጸንሐያ። ዲበ ሐልፋ ሰኖታት ድበዕ አማዞን እበ ሳደፈዩ ነድ ዲብ ደረጀት እኪት ክምሰል በጽሐ ወአዳመራ ተቃሪር ለሐብር። ከሓይሳም ወሓይሳት መተቅብላትና አክባር እንዴ ነአተምም፣ አዜ አርእስ አክባር እግል ንድገም እግልኩም ቱ። እት እዳረት ደዋይሕ ደቅሽ ሐይ ምዴርየት ሎጎ ዐንሰባ ከደማት ማይ እግል ልፍያሕ ልትከደም ሀላ። እት ምዴርየት ባረንቱ ዐማር ዘሪእ ድንሽ ወጂብ እግል ትትለመድ ዲብ ሐረስቶት መሓደራት ተሀየባ። ዮም እታ ገብአት ካልአይት መርሐለት ዙር ሩዋንዳ፣ ኤረትርይን መትባድረት በቃዐት እንዴ አርአው ወቅት እንዴ ኢክስሮ፣ ሰለስ ናይ ሕሽመት ፍሌንየት ለብሰው። እት አፍጋኒስታን ቃድየት አልሀሽ በሊስ ሰበት ኢረክበል፣ መሻክል እንሳንየት እግል ኢልሳድፍ ልትፈረሕ ሀላ። አሜሪካ ዲብ ምውዳቅ ጸሓይ ኤስያ ትወድዩ ለህሌት ስትራተጅያይ ወቲድ ሚሳይል ለድወል እግል ልትቃወማሁ ክም በን ሸርሐ። ዲብ ኮሎምብያ ከራብ ዕጨይ ክምሰል ነቅሰት ተሐበራ። ከሓይሳም ወሓይሳት መታቅብላትና ለእግል ዮም ዱሉይ ዐለ አክባር እትለ አትምማም ህሌና፣ ምስል ለተሌ በራምጃትና ንሐድገኩም።